Dharana gamana paribhavana
kawirani tega wadanta mandi yami adina dana wiyami tega wadanta mandi yami tamidu wisasara wiyami tega wadanta mandi yami adina wisasara wiyami tega wadanta mandi yami uta wada wiyami tega wadanta mandi yami uta wada wiyami tega wadanta mandi yami uta miriya wisa bama dadana wiyami tega wadanta mandi yami uta miriya wisa bama dadana wiyami tega wadanta mandi yami iga mekonya Tahu lah.
Bidang sedari kulita ibadi eda kulita bukala eda berwada taubatan wa ahun diya wa ahun diya dari diya isri kera diya adau dalam punya gadam logata iwa nudan dalam tanda dan bantan kisa wikawa bayangwa sabat datang walau mantau kayu tadi yang dengan baik dan warna walisa Yeah,
doi iya kami semreya semreya Jadi, kalau jadi
Artinya tuan ဘယ်တော့ကံကိုရှိတယ်မရှိဘူးလားအဲဒါကြောင့်ဒီကတိညာငါတို့တန်ဖို့ရှိတယ်ကတိအဲ့ဒီကတိခင်းလိုက်တော့ဘာဖြစ်လဲဆိုရင်တန်ပါတော်ရှင်တော်အရှင်ပြန်တို့ကြောက်ပါွားဆိုကြတယ်တန်ပါတော်မြတ်မှာအကျိုး၅ပါးကိုရတယ်တန်ပါွားအကျိုး၅ပါးအလုပင်နေတဲ့အလုရှင်ရဲ့အကျိုး၅ပါးဒါကြောင့်ထူးခြားတယ်လို့ပြောတာတန်ပါတော်မြတ်မှာအကျိုးပင်ပါရလေ ငါပါအလုပင်နေတဲ့အလုတိုင်းကမှအကျိုးပင်ပါရလေငါပါငါပါရတယ်ဒီဆံကတော့နော်မှန်ပါဗျာယေဇောမယဇေကိုရမြတ်ဒီကတန်ခါတော်အရှင်ကိုအရှင်မြတ်တွေမှာအနာမန္တဆရာအတ္တမဒါနဆရာကနာဘောဇနာယဝတ္တဆီဝါရယောစတ္တဆီဝါရဘတော်တဲ့အားမျိုးရှိတယ်အနာမန္တဆရာဆိုတာတန်ခါတော်မှာ အကျိုးရတာဘာအကျိုးရလဲဆိုတော့ဒီကြောင့်မှဒီနေ့ကထင်ကျန်လိုက်တော့ဒီနေ့ကစာရေးတဘောမလာဖြစ်နေသည်မပန်းမကြဝိနေဆန်းသာတော့ဘုဆိုအကူကလွတ်လွတ်ချွတ်ချွတ်သွားလို့ရတယ်ဆန်းသာတော့အရင်ကဆိုရင်အဟာကိုတော့ဒီလိုဆန်းသာကြလို့ရှိတယ်အဲ့လိုမချဘူးမပန်းကြဘူးဆိုရင်ဖုန်းကြီးကအာဘက်နဲ့ဒီနေ့ကစာပြီးတော့အဟာပြောစရာမလိုဘူးကိုယ့်ကကိုယ်လွတ်လွတ်ချွတ်ချွတ် ตัวเลยอ่ะอาเธอเป็นตัวรู้แต่ตังกามาช่วยอ่ะเจ้าอ่ะเอ้ยอโจยะตัวเลยแหละอลุชินมาได้บาอโจยะเลยสออารมณ์ไลสอดาสีเกงกว่าดาสีเกงกว่าเวลาสอเวลาสอโหยาตอไหนดีโหยาตอไหนดาสีเกงกว่าดาสีเกงกว่า ဘယ်ဆာလိုရာတော့နိုင်ပြီဒါစီကေကွာဘယ်ဆာလိုရာတော့နိုင်ပြီအဘဘောင်းနေမှာအတအစီအပိပတ်လုံးဝမရှိဘူးတဲ့ခကြီးတခုကိုသွားလိုက်မယ်ဆိုရင်ဒီရှာမဲတော်ကလည်းနော်ကတိညာနဲ့အကျိုးပြောတာဒါအကျိုးဟောပြနေဆိုတာသိစီချင်လို့ပြောတာနော်အကျိုးကိုတီးမအကျိုးကိုလုံးလို့ရတယ်အကျိုးမနေကြောက်လို့မရဘူးဟုတ်တယ်မလား အဲ့လိုအတ္တအစီအပိပတ်မရှိဘူးလေဒီဘွားမှာလေနောတန္တရာမှာလေအပေလေးဘောဘောမတော်တော်ဘူးလေအပေလေးမတားခိုက်တာအဖြစ်တော့ရလို့ဒီကောက်ခိုက်ကိုသွားလေလေလိုရာကိုယ့်ရဲ့စိတ်မှာယနေ့တကယ်တော့လူကထိုင်လူတန်းနေကောင်းကြတကယ်တော့လူဘွားအချမ်းသာလက်ဘွားနဲ့ချမ်းသာနေဘွားနဲ့ချမ်းသာရရပါလို့ခင်ဗျာလို့လိုရာစုကိုတောင်းရနေတယ်မှန်ပါဗျာကတ္တရေကျော်ပါငါကတင်တော့ ရဟန်းတန်တော်မှာဆိုရင်မပန်ကြပါနဲ့လွယ်လွယ်ချွတ်ချွတ်သွားလို့ရတယ်လို့အလူရှင်မှာလေတာစီကင်းကွာလွယ်လွယ်ဆိုတော့လို့ရသွားနိုင်ပြီတဲ့လွယ်လွယ်ချွတ်ချွတ်သွားလို့ရတယ်ဒီလိုမှန်တာနော်နာမတိကနာမတိကအတ္တမအတ္တမဒါနဆရာလေရဟန်းတန်တော်ရှင်ဘောရှင်မေမှာလမ်းမှာသွားပြီဆိုအုံးတည်ရှိတဲ့တန်ကြတန်ကြတော့ပြေးလားမှန်ပါပြေးလား ဒီမတိမသာဘောဒါကတော့ပြရှိတယ်ဒီမှာရုံထားတာကိုတိတ်ကတိလို့ပါတယ်အောက်မှာပဲလာသင်းပါနခုဒုကမတဲရတာတွေ့လားသုံးခုရှိတယ်ညာတော်ဘာသင်္ကန်အခုသုံးခုပါလားသုံးခုပါလေဟုတ်တယ်ကတိစီဝရရောက်ပါတယ်သုံးခုတင်ပြီးတော့ပေါ်ရတယ်ကြွားရတယ်ဒီမှာတွေက အဲ့လိုကြွားရတော့အရှင်ဘုရားဒါဆိုရင်တချို့ဒီလိုတော့နေတာကပြည့်တယ်ဆိုကထင်ခဲလိုက်ပြီဆိုရင်ပေါ်ပေါ်ပေါ်ပါနဲ့တော်လို့ရတယ်ဒီဒုက္ခကိုတင်းစရာမလိုဘူးလားနှစ်ထင်းတော့လို့ရတယ်နားလေလားအဲကထင်မရှိဘူးဆိုတော့သုံးထင်းနေရတယ်ဒီလိုတစ်ခုတင်ပြီးမှတော်ရတယ်မတော်ဘူးဆိုရင်အဲ့ဒီပေါ်ပေါ်အာခဲနဲ့ဒီစာမဲတော့နော်အဲဒီလို ဒီလိုတင်ပြီးသွားလို့ရကထင်ခင်းပြီးဆိုပေါ်ပေါ်ပေါ်ပါနဲ့နှစ်ထည်နဲ့သွားလို့ရတယ်အပေါ်ကနေကတိအပေါ်အောက်ကတင်းပါနှစ်ခုလေးဝဲပြီးသွားရတယ်အပေါ်ကနေစံလို့သေးလားမလိုဘူးလွယ်လွယ်ချွတ်ချွတ်ပေါ်ပေါ်ပါပါသွားရတယ်ခေါ်တူပဲလက်အလူရှင်အသူမလိုပါလေဟောဘာပြောလဲဆိုကိစ္စတစ်ခုလုပ်ရဆိုရင် ကြည့်ကြည့်မှမှလုံးစရာမလိုဘဲနဲ့ပေါ်ပေါ်တက်တက်လုံးရင်လည်းကိစ္စကပြီးတော့လေတဲ့ဒီလိုပြောတယ်နော်အဲဒါကြောင့်လိုက်ဆိုတာဝန်ကိစ္စ
Maliya Papa Papa Tornaiti Dawan Kaisa Maliya Papa Papa Tornaiti Sojewa Dawan Kaisa Maliya Papa Papa Tornaiti Dawan Kaisa Maliya Papa Papa Tornaiti Ya Mali Papa Papa Ma ဒီတော့ဆိုပြုံးတော်လို့ရတယ်အိမ်မှာတခုလေရေးဆိုင်တာမလို့ဘောဘောဘောတော်လို့ရတယ်အာမဘာကဦးစင်နာတရားဦးစင်ကဘုံမလို့ဘူးလက်ကထင်းရလူရှင်တွေမှာအဲ့ဒီတော့တန်ကာဘာမှာတန်ကန်းတထင်းနဲ့ဘောဘောဘောတော်လို့ရတယ်လို့ဟေးတဲ့အလူရှင်မှာလေအဲတာဝန်ကိစ္စအလေးခံတဲ့အာဘောမထေးပြီးတော့တော့ဆရာမလို့ဘူးလက်ဘောဘောဘောပြုံးတော်လို့ရတယ်ဒီလိုအကျိုးရတယ်နံပါတ်ကတော့ နံပါတ်ကတော့ဘာပြောလဲဆိုကဏ္ဍဘောဆနာလေယဟန်တန်ကတော်ရှင်သောရှင်မြတ်ပြမှာလေဆန်းစားသမင်းယဟန်တန်ကတော်ရှင်သောရှင်မြတ်ကိုလူတွေကသိကြတယ်သိကြတော့ဘာပြောလဲဆိုရင်တေဃာမတော်ဟိုဘာလို့မှသားရင်သိနေပါရဲ့ဆန်းစားပဲနဲ့အဲတေဃာမသိကြည့်တော့ဟုတ်လားဆွမ်းရွေးတယ်ပါဒီမှာအဲတကယ်တော့ဘုန်းကြီးစားဖို့ရှင်ကြခေါင်းကြီးရယ်ဆွေး ဆရာဘုန်းကြီးကပြောတော့ဘုန်းကြီးဘုန်းကြီးကြိုက်တော့ဆိုရင်ကထင်းမရှိအပြစ်ကြအာဘက်နဲ့စားဆိုရင်အဲဒီဘက်ကကထင်းစားဖို့ဘာမှလည်းညာမှလည်းဆိုအဲ့လိုစားလိုက်ပြစ်ကြအပြစ်ကြတော့ကထင်းရတာလေပေါ်ပေါ်ကြတော့အဲ့ဒီပေါ်ပေါ်မှာကြအပြစ်မကြဘူးတဲ့ဘလောက်တန်လို့ရှိနေချင်းအာဘက်ကဒီပေါ်အေးတန်လို့မရှိဘူးလားအာဘက်ကဒီဘုန်းကြီးကိုပြောတာနော် ဒုက္ခဘာလေးဟုတ်အရှင်မြတ်ကလည်းအဲသမင်းစားကြပါဗျာရတယ်ဘုန်းကြီးစားကြပါဗျာအမှန်ကဘုန်းကြီးတို့သမင်းတို့ဘုန်းကခါလို့ဆိုတာမရှိဘူးအဟာရသိရှိတာအရာကဟုတ်ကဲ့မှာတပည့်တော်ကမဆန်းသောသောဘုရားပါဗျာဆိုရတယ်အခုဒီလိုမဟုတ်ဘူးဒါကြီးညာတော်ကြီးကိုကြည့်မှာတပည့်တော်ကဘုန်းကြီးကောက်ကောက်ဝါရှင်ဗျာဘုန်းကြီးစားကြပါဗျာဘုန်းကစားကြတယ်ဘုန်းကြီးသင်စားပါပဲဟုတ်လို့မှာ เออแล้วก็ชี้รู้ส่วนนี้บาเจ็บเลยอาเวเป็นมีที่ฉันก็เนาะไอ้หลอกกระทิงขึ้นไล่ไปส่วนนี้ที่ยังอ่ะแต่ก็มาเลยก็ที่เล่มมาเลยเสียตะเบ้เล่มมาเสียตะเบ้ต้องมาเยอะเลยหอดเลยมาเออแล้วตะเบ้นี่ก็ตะกาดีก็ตะเบ้เราก็กระทิงแค่มาเนี่ยบาเนี่ยส่วนไอ้หลอกลูกแก้ไหนที่อาเวก็ไม่ได้หรอกกูแหละโคตรตัวเว้ยแหละอลุเชียนย้ํามาเลยบาอลุเชียนก็ไม่ได้เนาะอลุเชียนย้ํามาเลย ဒီအကျိုးကိုရတယ်ဒါပဲတော့ဘာပြောလဲဆိုရင်ဒီကထိန်ကတဲ့ကထိန်သူလေးအလူရှင်တွေဟာဟောထမင်းစားတယ်စားလိုက်တယ်ထမင်းအကုန်လုံးစားကြည့်တော့တယ်အစိုက်ပါတော့ရေပဲအစားကြည့်တော့တယ်ပြီးတော့ကျိုးကိုရတယ်တမန်ပါဗျာတယ်ဘုရားရှိဘုရားဘိုက်ဆိုစားလို့ရစားစားလို့ရစားစားပါ냐စားလို့ရစားစားပါ냐 เอกมาเพียบดีเอกมาเพียบดีสวัสดีครับสาโลยาสาสาตวาญาเอกมาเพียบดีสาโลยาสาสาตวาญาเอกมาเพียบดีสาเลยครับเนาะอสัยโกสาตมาอสัจจีรอดีเนี่ยถ้าเจ้าอสาเลเสเสเลอสาตัวที่เราคิดเนี่ยป่ะเอริโลกระทิงกัดดิ ကထင်းလူတွေဆိုရင်အဲ့ဒီတော့အကျိုးကိုရတယ်။နံပါတ်3ရပြီနော်။ဒါဆိုရင်တန်ဖို့မရှိဘူးလား။ရှိတာပေါ့။နံပါတ်4ကရာဝတ္တတ္တစီဝရုပ္ပတောတဲ့။တန်တော်အရှင်သောအရှင်မြတ်ဒီမှာဘာလို့ရလဲဆိုရင်သင်္ကန်းကိုအဋ္ဌိဋ္ဌင်တင်ရတယ်။ဝိကပ္ပဏပြုရတယ်။ဝိကပ္ပဏကဘာပြောလဲဆိုတော့ဒီနာမှာသင်္ကန်းချမရှိတဲ့။အဲသင်္ကန်းကဒီကျောင်းမှာရှိတယ်။ကျောင်းမှာအသီးလေးတွေပါတာပြေးတာ။ ကျိုးလေးကလည်းဒီတောင်းပါလေ။ပြားရမယ်မြင်အောင်ကြားရမယ်နော်။ဒီနောက်မှာကဲပါတယ်လို့ပြောတာလေ။ကဲပါတယ်လို့ပြောပြီး။ကဲပါတယ်လို့ပြောပြီး။ကဲပါတယ်လို့ပြောပြီး။တန်ခါကဟောက်ဖြစ်သွားတယ်။အဲတကယ်မလို့ဒီမှာတော့ခုခုချောင်းတေးတာလို့ဘာလို့ကြားလို့ဆိုလဲလို့ဆိုတယ်။ကဲပါတယ်လို့ပြောပြီး။ကဲပါတယ်လို့ပြောပြီး။ကဲပါတယ်လို့ပြောပြီး။ဟောင်းစင်ကလည်းဒီဆို။မှန်တော့။ဒီချောင်းကဘာကြောင့်ထွက်တော့။
တဲ့ဒီခေါင်းကြီးကိုဒီကအတီးလုံးကဲတော့မရဘူး
ဆရာတော်ကတော့ပိုင်ဆိုင်တဲ့ကထိန်တော့ပါတယ်။ဒါကြောင့်ကထိန်လူတွေဆိုရင်
ตะกามะนี่ตะเฟยก็เปลี่ยนลงไอ้ดูฤาก็ไผ่ลงไม่อยากพ้องจี้ฤาก็ตะกามะนี่อกงไผ่ไปไม่อยากแต่ไม่ใช่ดอกอ่ะกระเทงโซกระเทงโซลาชินะล่ะบ่พ้องเลยมาเอ่อกูก็รอกอแกนก็นี่พ้องไปบาดนี่ไล่ขึ้นไม่อยากเลยเอ้ยตะชั่วก็เตียก็ไม่ใช่มาบ่ว่าล่ะไอ้นี่ก็อโจอยากเลยยอสัตตะตะนี่ก็แล้วก็ตะมาก็มาแหละไอ้นี่ก็ป้นไปแล้วก็ละยาตะโหลนี่แหละ อนุเชมาเลยบลัพธิอโจญาเลยสออังไลสอโกปิสิญญาโกปิสิญญาตุกะบาตุกะบาอยู่ตัวมะราวีอยู่ตัวมะราวีโกปิสิญญาโกปิสิญญาตุกะบาตุกะบาอยู่ตัวมะราวีอยู่ตัวมะราวีโกปิสิญญาตุกะบาอยู่ตัวมะราวี แต่ว่าเจ๊กูอิสิโอซาเยกนะแมนดีโซยเตยอมมาโคโลเมียมเลยเออมาเลยเจนะกูมาเจซิโอซาได้ชื่อเลยมาไอ้โคโลเมียวเนี่ยซอดีกาก็จ้าเลยมาซอดีกาก็เจ้เออซอดีกาก็เจ็บบลาชันตาเลยสุยောက်แจ้งสุไปท่าล่ะเออท่านน่ะเนาะเออท่านน่ะโหลเนี่ยောက်แจ้งสุไปท่าล่ะเอาเลยมาอ่ะยอม ว่าโยมเซนนี่โยมยอมแจ้งเลยโยมแจ้งในเอโลนี่ครับเออท่านน่ะก็ก็เลยเนาะเออยอมแจ้งดูโยมเซนนี่ดิเลยเออยอมแจ้งเนี่ยก็ยาแล้วตู้มาทําไมชาบ่ป่ะโผล่กระดาษแม่เอ้ยทําไมเอาเทไล่ก็ไอ้ที่ทําไมอ่ะคู่ซะเนี่ยบ่ซะเลยอ่ะตะเน้ซ้ออ่ะเฉยมาเอ้ยใบมิตรราชเนี่ยเอ้ยเดี๋ยวมาใบมิตรราชเนี่ยอสาดาแท้มาเนี่ยตาน่ะเลย ตู้อีกคนเลยโหดต่อเลยตอนแรกก็ไอ้โกเวนั่นก็ตู้ก็ยกตู่ดีมาขึ้นดาบมาแจ้งแล้วมาปอดเลยคิดแล้วก็บาขึ้นดาไม่บ่ดีกูอลอบ้านี่ไปสิงหาจิเอ้าล่ะตู้อีเจี๊ยแล้วก็ฮ่าแน่ตัวจะลาดีเนี่ยเมียนดาแม้อสาดาแล้วก็ใส่ดาเลยนะงาชินเพียงผิดไปตะเด้มาดีไอ้นั้นดีไอ้โกโกรุลาตึ้งเลยสุบิ่ดตัวไอ้หลอโยธาละโกอโยนั้นเอ้ไอ้นี่หลอเหนไล่ก็ ทำไมเดี๋ยวว่าจะช่วยเลยช่วยได้ก็ทำไมสาวตัวก็ยักษ์เจ้าตัวก็เป็นที่ตาเชื่อเป็นคนที่รู้ยักษ์ตัวแค่ไหนยักษ์แค่ไหนเอ้ยมาลูกนั่นนั่นนั่นเป็นเช่นแบบยักษ์ใจเนี่ยมาแค่ไหนลูกสาวที่พ่อได้รับจีเนี่ยเอ้ยแต่ยาวกว่านาบีสุดตัวได้แบบเด็กเส้นเดียร์เส้นละมาเสียเจ้ากูเดียร์เสียสาวที่พ่อได้รับเนี่ยเส้นเดียร์เส้นละมาเสียเจ้ากู สอดีกาตะเทกะรอุปมาพะอะไรกิโลปาระอะไรใช่สารวัตรเนี่ยเรียนได้อะไรเตียมาบาบาเลยสรอกไอ้นี่ยักษ์ตัวนั้นแค่ไหนก็ดียักษ์ตัวสีกายักษ์ตัวสีกาที่ตอกแก้นตัวบ่ไปบ่ไปได้ดีกะอนันทัตตะก็ยักษ์ตัวก็มาแค่ไหนรู้ได้ยะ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 ก็ยะบ่ๆๆจ้ะไอ้นี่ตาเฉยแล้วก็สิ้นซะนะฮะโหลบาเด้ ဆိုပြီးတော့ဇောတိကကိုပြည့်တယ်မင်းမိမာကလည်းဒီမာတို့တရားကိုလူယူဖို့ထင်တော့ကြောက်တော့မြဲကြတာပါလို့ပဲမဟုတ်ဘူးတဲ့ကျွန်တော်မိမာကကြောက်ကြမှုဖြစ်တယ်လူကြီးအနှမ်းကိုမခံနိုင်ဘူးတဲ့လူရအခုံးကိုအပြင်းနေလေဒါတော့တချို့ကဘုရားဘုရားမှာအဖို့ကိုပဲရှိတာဟုတ်လူခံတာပါလေရေမချိုးတဲ့နေပါဖြစ်တယ်ဟုတ်တယ်သင်္ကြန်ကြီး အဲ့ဒါအုံးကိုမကန်နိုင်ဘူးညောင်းကြလို့ကအဲ့လိုရှင်နေတတိယအဲကျွန်တော်ကတော့အဲ့ဒီလိုဇောတိကကိုညှိုးပြီးတော့ခိုင်းတနေ့ရှင်ဘုရင်ကဗေဒိတာရှင်ဘုရင်ကတည်တော့တယ်ဘယ်သူတည်းလို့တည်တာလဲဇာအဟမ်အဖေတည်းလို့တည်တာပါတည်းလို့တည်တာဟောဟုတ်တယ်မအဲ့ဒီလိုတည်တော့တော့အဲ့ဒီအိမ်ကိုသိမ့်ဖို့လာတယ်ဟာအစ်စ်တင်တာပြည်နေတဲ့သိမ့်ဖို့လာတော့ ဇောတိကအဲ့ဒီရှိမှာဥပ္ပဆောင်းနေကြောက်ပါအဲဥပ္ပဆောင်းနေတော့သိဖို့လာတော့အဲအဲ့ဒီခြံစင်းကထွက်လာတဲ့ဥဒ္ဒတ္တတွေပါဘလူတွေစစ်တင်တာပြည့်တွေပျော်ကြီးတကြီးထွက်တာပြီးသူတို့ကြားပြဲတော့ကြောက်ပြီးခက်ကြီးတော့အစားသာတဲ့ခွေတွေကခက်ပြီးတော့ဘယ်ရောက်တော့လဲဆိုဘုရားကြောက်ရောက်ပါတယ်ငါတို့ဇောတိကဖမ်းမယ်တွမ်းမယ်ဆိုပြီးတော့တော်လိုက်တော့ဇောတိကဘယ်ဟာမြတ်ဒီကိုထွက်ပြစ်နေတာ ငါတို့ကြောက်ထွက်ပြစ်လာတာမဟုတ်ဘူးတဲ့ဥပ္ပဆောင်းလာငါတို့မင်းတို့နန်းတော်ကိုသိမ့်ဖို့တော်တာလေ
ရှင်မင်းကြီးကကျွန်တော်မပေးရင်ဒီလက်ဆက်ကမှတော့ပြောလို့မရဘူးလေယူလို့မရဘူးလေယူကြည့်လေကျွန်တော်မပေးဘူးယူကြည့်လက်ဆက်ကိုဖြုတ်တာမရဘူးမရတော့ခုံပြီးတော့ဖြုတ်တာချွေးပြီးထားပါလေလက်ဆက်ကိုဖြုတ်လို့ရတယ်ဖြုတ်ရမရဘူးမပေးရင်မရဘူးလေအဲ့ဒီတော့အာကျွန်တော်ပေးပြီဆိုရင်ကလက်ဆက်ကိုမပြောပြလို့ထားပါလေခုံလို့ပဲလားဒီကထိုင်းတရားတန်ကန်လွတ်တန်းလေ ကိုယ်ကိုယ်ရဲ့အကျိုးမှာနေပဲကိုယ်မပေးဘူးဆိုရင်အဲ့ဒီပြည့်စုံတော့သူတို့ကရပါမှာပါရပါဘူးဒါကြောင့်လိုက်ဆုံးကိုပြည့်စင်များကိုပြည့်စင်များဒုက္ကပါဒုက္ကပါယူတော်မရပါဘူးယူတော်မရပါဘူးကိုပြည့်စင်များကိုပြည့်စင်များဒုက္ကပါဒုက္ကပါယူတော်မရပါဘူး โอเคสิญญาทุกข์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 ทุกข
Bhagavad-gita,
lupe lukan yaudana lupe wadu yobasu bata kuma mabiba naisa tawaba dhamma tawaba anatta tawaba di alam yela yela di naisala naisala artisa Bajang dukkha tissa lupyo le soi ma o shenvena ma na shenvena ma ti shenvena ma lo chau sa kau le sinha lo chi chau sa kau le ma kau la e ba shi lo khan da shi lo e shamana no e da jo tu vi soi ma ti vi tu ya ma la ti vi lu ya ma e sha lo ti ya ma la khan da lo ti ya ma ကန္တာကိုပြီးပါကန္တာမှာပါရှိတယ်ကိုယ်တာသာသီရာကြောက်ကန်တာလေညာရှိတယ်မရှိဘူးလားအဲ့ဒီဟာတွေကိုလိုချင်ကြလားမလိုချင်ပါဘူးမလိုချင်သေးစိတ်ထားပါလေဒီလိုပြောတယ်နော်ဒီဒါကြောင့်ဒီလိုတွေလို့ဒီနေ့ပထမရသံဃာမြတ်သံဃာဥက္ကံရလေးပေါ့ဆရာတော်ပြအသိကလည်းရလေးပေါ့ကြောင့်ဒီလိုတော့ဒီခန္ဓာကိုယ်ကျက်နာကြံသိခြင်းကြောင့်ရခြင်းတရားမှာတပည့်တော်တို့လည်းကြားရပါလိမ့်ကြလို့ ဒီလိုနိဗ္ဗာန်ကိုဥတည်ပြီးတော့လောက်ပါတယ်ဒီလိုပြောတယ်နော်အဲဆိုတန်မာဒိဋ္ဌိအသိဉာဏ်ရှိတဲ့ပုဂ္ဂိုလ်လို့ခေါ်တယ်။ဘာရှိတာလဲ။တန်မာဒိဋ္ဌိ။တန်မာဒိဋ္ဌိအသိဉာဏ်ရှိတဲ့ပုဂ္ဂိုလ်ကနိဗ္ဗာန်ကိုဥတည်ပြီးတော့လောက်တဲ့နိဗ္ဗာန်ကိုအာရုံပြုပြီးတော့လောက်တဲ့နိဗ္ဗာန်ကိုရှင်းနိုင်ပြီးတော့လောက်တဲ့ကုသိုလ်လို့လဲ။အဲ့ဒီကုသိုလ်ကအမတန်မှအ
ကထေမြံတန်ကထုတ်တန်ပြီးတော့ဆရာတော်ပြားလေးဘာလို့တာလဲသိက္ခာထက်တယ်သိက္ခာထက်တယ်ဆိုတာဘာလို့တာလဲဆိုသာအဖြစ်ဝေတော့တာဘာဖြစ်ဝေတာလဲသာသာဆိုတာငမျိုးရှိတယ်ပြီးတော့ပြောပြမနော်အေးလိုက်ဆိုဝန်ထေကဝေတယ်သာဝေတယ်ကဝေတယ်သာသိက္ခာကဝေတယ်သာသိက္ခာကဝေတယ်သာဆိုကြပါ ตาเป็นนะเดียวนะเดียวเอวันเทกาไปเลยตาชิมาเลยนี่เราตัวเรามาเลยเจ้าเอาลงมาเลยตาหอดเลยมาเจ้าเอาตัวเราก็ชี้ตัวกันก็เลยนะครับพี่น้องที่มาตัวเราก็ไม่เพียงผู้ซ้อมนี้เยอะตาไปให้ตัวเราเขาพี่เราเส้นใหญ่ๆนะเส้นๆนะเป็นเลยครับพี่บ่ฮู้ล่ะก็ส่วนที่มีแม่คนตัวเดียวไม่ใช่แม่ได้ตาทําไมยังมีเยอะมากกว่าที่เราบ่ฮู้ล่ะ เออพุทธรากอบเชิญโลกกันก็นี่โลกกันนะตื่นเจ้าไม่ได้ตอนเราไม่รู้บ่ฮู้แหละไม่มีอะไรกะกะมาก็เยดีปิสุเชิญเตโกโอเดนนาเดเตเจียกะเกเนเนตาบ่ปายะเดฆะเกเนนะโอเดนนาเดเตเจียกะเกเนเนตาอยู่แม่นะเนาะโอ้บ่ก็แต่งไว้สิละกะถ้าเจ้าไม่สงสวยเยอะมะตะสวยเยอะมะตะ ตุยตามัสสะตุยโยสะตุยโยวาเยตัสสิโยวาตุยตามัสสะเอตัสสะเดตัสสะเอตัสสะเยตัสสิโยวาเยตัสสิโยวาตุยตามัสสะเอตัสสะเยตัสสิโยวา เวทามัสสะเมตตาสะยัตตาสุริโยวาบาเสนะเมตตาเมตตาเมตตาเสนะล่ะนี่สารโมสาสิญเนต้าสิญเนโหดมั้ยพิเศษญเนที่รู้สึกเมตตาเสนะตาแม่นเนาะพอมาคว้ยตาเสร็จเนี่ยตาที่รู้ชื่อดิอย่างน้อยก็ชินเนี่ยตะบาชื่อดิแล้วตะบาก็จะมาชินเนตะบาชื่อดิพ้องพี่ตะบาชื่อดิตาเนี่ยว่าบาเนี่ยว่าชื่อดิ เชียงเมียนตะวาตุงเจ้าบาชิดิไอ้โตสรว่าตุรจีตอมาတော့อเมกาชินเมียนก็ตอดิแหละชินเมียนก็ชินแล้วก็ชินเมียนก็ฮ่าตะยอมมาเลยแตกว่าชี้กว่าท้องชะกว่าอานาปิเนี่ยเราอเมโซยอะนามะทาไทเอชะมุเนี่ยบะยะเนี่ยกูเป็นตัวกาฤทธิ์นั้นน่ะนาวพ้องจีสิโตดิเสียรอสิโตดิเสียรอเตียฮ้อเราโห เอชาอลอเปอเมกาตะเตโลเสียรอนามะเนนี่แหละดิโลผิดตาหอดเลยมาตะกูเลยตะรีทายาเวตาทะมิเนี่ยว่า
Yeah.
Sangat gemes, aku sangat gemes.